ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܒܢܘܢ̈ܐ ܕܥܕܬܢ ܩܕܝܫܬܐ ܓܘ ܗܘܦܪܟܝܐ ܕܣܟܢܕܢܒܝܐ ܘܐܠܡܢܝܐ، ܓܪܡܢ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܡܢܕܝ ܩܕܡܝܐ ܒܪܘܟܐ ܝܘܢ ܠܥܐܕܘܟܘܢ، ܒܚܝܠܐ ܕܡܪܝܐ ܡܥܒܪܘܟܘܢ ܒܚܕܘܝܬ̈ܐ. ܘܐܕܝܘܡ ܒܫܩܠܢ ܕܐܗܐ ܦܘܪܣܐ ܩܕ ܒܐܘܪܚܐ ܕܐܗܐ ܚܙܘܐ ܕܒܪܟܢ ܩܐ ܕܝܘܟܘܢ ܝܘܡܐ ܕܪܫܐ ܕܫܢܬܐ ܚܕܬܐ. ܟܕ ܐܕܝܘܡ ܕܝܠܗ ܝܘܡܐ ܐܚܪܝܐ ܡܢ ܫܢܬܐ ܕ2025، ܘܐܚܢܢ ܒܥܒܪܐ ܝܘܚ ܓܘ ܚܕܐ ܫܢܬܐ ܚܕܬܐ، 2026. ܒܥܐ ܠܝ ܩܕ ܒܪܟܢ ܠܐܗܐ ܫܢܬܐ ܚܕܬܐ ܥܠ ܟܠܗ ܟܗܢ̈ܢ ܘܡܫܡܫܢ̈ܢ ܘܣܝܥܬ̈ܢ ܕܝܢܐ ܦܠܚܐ ܡܢܝ، ܥܡܝ، ܓܘ ܕܐܗܐ ܗܘܦܪܟܝܐ، ܘܩܐ ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ ܐܝܟܐ ܕܝܢܐ ܒܚܝܐ. ܓܘ ܕܐܗܐ ܥܕܢܐ ܡܘܚܒ̈ܝ ܕܐܢܐ ܐܗܐ ܗܡܙܡܬܐ ܥܒܕܐ ܝܘܢ، ܒܝܗ ܒܪܟܢ ܠܕܐܗܐ ܪܫܐ ܕܫܢܬܐ ܚܕܬܐ، ܗܡܘܢܐ ܝܘܢ ܩܕ ܓܘ ܕܐܢܝ ܪ̈ܦܦܐ ܘܓܘ ܕܐܢܝ ܣܥܬ̈ܐ ܪܒܐ ܡܢܢ ܒܠܝܓܐ ܝܢܐ ܩܪܩܘܙܐ ܩܐ ܐܕܝܘܡ ܕܐܟܝ ܡܪܝܙܝ ܡܐܟܘܠܝܬ̈ܐ، ܡܘܕܝ ܬܗܪ̈ܐ ܕܫܬܝܬ̈ܐ ܙܒܢܝ، ܩܪܝ ܠܐܢܫ̈ܐ ܘܠܚܙܡܢ̈ܐ ܩܕ ܫܪܟܝ ܡܢܝܗܝ ܓܘ ܕܐܗܐ ܝܘܡܐ. ܘܚܕܟܡܐ ܡܢܝܗܝ ܐܝܢܝ ܕܩܪܩܘܙܐ ܝܢܐ، ܗܕܘܪܐ ܝܢܐ ܩܐ ܐܙܠܬܐ ܠܡܫܬܘܝܬ̈ܐ، ܠحفلات ܝܢ parties. ܘܐܚܪ̈ܢܐ ܒܠܝܓܐ ܝܢܐ ܟܠ ܕܐܗܐ ܝܘܡܐ ܒܬ ܡܥܒܪܝ ܠܗ ܡܘܕܝ ܥܒܕܝ ܠܓܢܝܗܝ، ܕܐܟܝ ܣܩܠܝ ܓܢܝܗܝ ܩܕ ܐܗܐ ܝܘܡܐ ܡܥܒܪܝ ܠܗ ܒܙܡܪܐ، ܒܪܩܕܐ، ܘܒܫܬܝܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܗܠܒܬ ܝܠܗ ܚܕ ܝܘܡܐ ܒܣܝܡܐ ܩܐ ܪܒܐ ܡܢ ܐܢܫ̈ܐ ܕܒܝܗ ܒܚܙܝܐ ܝܢܐ ܩܕ ܒܗܘܝܐ ܝܠܗ ܚܕܐ ܫܘܚܠܦܐ، ܦܪܩܐ ܝܢܐ ܡܢ ܫܢܬܐ ܕ2025، ܒܥܒܪܐ ܝܢܐ ܓܘ ܫܢܬܐ ܚܕܬܐ 2026. ܐܝܢܐ ܒܚܙܝܐ ܝܘܚ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܩܕ ܗܘܐ ܠܗ ܚܕ ܡܢܕܝ ܥܝܕܝܐ، ܝܥܢܝ ܚܕ ܡܢܕܝ عادي ܝܠܗ، systematically ܒܓܘܓܐ ܝܠܗ، ܕܐܟܝ ܕܥܒܪܗ ܫܢܬܐ ܕܥܒܪ، ܗܪ ܐܘܦ ܐܗܐ ܫܢܬܐ ܒܬ ܥܒܪܐ ܘܒܬ ܐܙܠܐ. ܒܬ ܚܙܚ ܡܢ ܢܓܣܬܢ New Zealand ܩܕ ܥܒܕ ܠܗ ܫܢܬܐ ܚܕܬܐ، ܚܪܬܐ ܐܘܣܬܪܠܝܐ ܒܬ ܥܒܕܐ ܫܢܬܐ ܚܕܬܐ، ܗܪ ܐܢ ܡܦܩܝܬ̈ܐ ܝܢܐ ܘܪܫ ܕܐܢ ܓܫܪ̈ܐ ܝܢܐ، ܘܚܪܬܐ ܐܚܢܢ ܕܝܘܚ ܓܘ ܝܘܪܘܦ ܒܬ ܥܒܕܚ ܫܢܬܐ ܚܕܬܐ، ܘܚܪܬܐ ܒܬ ܚܙܚ ܐܡܪܝܟܐ ܘܐܬܪ̈ܘܬܐ ܐܚܪ̈ܢܐ. ܐܝܢܐ ܡܘܕܝ ܝܠܗ ܩܐ ܕܝܢ ܐܚܢܢ ܐܝܟ ܟܪ̈ܣܛܝܢܐ، ܐܝܟ ܟܪ̈ܣܛܝܢܐ، ܐܗܐ ܝܘܡܐ ܐܚܢܢ ܟܐ ܡܢܫܝܚ ܠܗ؟ ܗܠܒܬ ܐܢܐ ܡܘܕܥܢ ܩܕܡ ܥܕܢܐ ܩܕ ܫܢܬܐ ܚܕܬܐ ܠحسب، ܠܦܘܬ، according ܩܐ ܟܬܒܐ ܩܕܝܫܐ، ܫܢܬܐ ܚܕܬܐ ܟܐ ܫܪܝܐ ܡܢ 1 ܒܢܝܣܢ، ܝܥܢܝ ܡܢ April. ܐܝܢ ܝܠܗ ܫܢܬܐ ܚܕܬܐ ܕܐܠܗܐ ܒܪܐ ܠܗ ܟܠ ܡܢܕܝ، ܘܡܢ ܬܡܐ ܫܪܘܝܐ ܝܠܗ timing، ܫܪܘܝܐ ܝܠܗ time، ܐܝܟ ܕܐܡܪܚ، ܘܫܢܬܐ ܚܕܬܐ ܒܗܘܝܐ ܝܠܗ. ܐܝܢܐ ܓܘ ܕܐܢܝ ܥܕܢܬ̈ܐ ܕܒܚܝܐ ܝܘܚ ܓܘܗ، ܒܚܙܝܐ ܝܘܚ 31 ܒܟܢܘܢ ܩܕܡܝܐ ܒܗܘܝܐ ܝܠܗ ܦܪܩܬܐ ܕܫܢܬܐ. ܩܐ ܒܘܬ ܕܐܗܐ ܐܕܝܘܡ ܒܟܠܝܐ ܝܘܚ ܓܘ ܥܒܪܬܐ ܕܚܕܐ ܫܢܬܐ ܚܕܬܐ، ܚܕܟܡܐ ܚܝ̈ܐ ܩܕ ܐܠܗܐ ܒܕ ܝܗܒܠ ܠܗܘܢ ܩܐ ܕܝܢ ܒܛܝܒܘܬܐ ܕܝܗ، ܒنعمة ܕܝܗ. ܘܫܢܬܐ ܕܥܒܪ 25 ܗܡܘܢܐ ܝܘܢ ܥܒܪܗ، ܘܒܚܙܝܐ ܝܘܚ ܩܕ ܪܒܐ ܒܡܠܝܙܬܐ ܥܒܪܗ، ܪܒܐ ܒܓܠܕܘܬܐ ܥܒܪܗ. ܘܓܘܗ ܚܙܐ ܠܢ ܚܕܘܝܬ̈ܐ، ܓܘܗ ܚܙܐ ܠܢ ܚܫ̈ܐ، ܓܘܗ ܚܙܐ ܠܢ ܡܢܬܝܬ̈ܐ، ܘܩܐ ܚܕܟܡܐ ܐܚܪ̈ܢܐ ܚܙܐ ܠܢ ܐܢܫ̈ܐ ܦܝܫ ܠܗܘܢ، ܐܝܟ ܕܐܡܪܚ، ܫܡܝܛܐ. ܚܕܟܡܐ ܡܢܝܗܝ ܐܝܬ ܗܘܐ ܠܗܘܢ ܓܚܟܐ، ܘܚܕܟܡܐ ܡܢܝܗܝ ܕܡܥ̈ܐ ܕܥܝܢ̈ܐ، ܒܟܝܐ. ܐܝܢܐ ܐܠܗܐ، ܫܘܒܚܐ ܠܫܡܗ، ܠܐ ܒܩܪܢ ܡܘܕܝ ܝܗܘܐ، ܐܝܢܐ ܒܐܡܪܐ ܝܠܗ ܩܐ ܕܝܢ ܘܒܕܐܗܐ ܝܘܡܐ ܩܕ ܫܢܬܐ ܦܪܩܬܐ ܝܠܗ، ܒܦܪܩܐ ܝܠܗ. ܐܠܗܐ ܒܐܡܪܐ ܝܠܗ ܩܐ ܕܝܢ: ܡܘܕܝ ܡܨܢ ܕܐܢܐ ܥܒܕܢ ܡܢܘܟ ܘܡܢܟܝ؟ ܡܘܕܝ ܐܢܐ ܡܨܢ ܥܒܕܢ ܡܢܘܟ ܘܡܢܟܝ؟ ܐܝܟ ܕܪܒܐ ܓܗ̈ܐ ܫܡܥܚ ܠܗ ܩܠܐ ܕܡܪܝܐ ܓܘ ܟܬܒܐ ܩܕܝܫܐ، ܐܝܡܢ ܕܐܬܝ ܗܘܘ ܐܢܫ̈ܐ ܕܝܗܘܘ ܡܪ̈ܥܐ، ܟܐ ܦܪܦܠܝ ܗܘܘ ܒܡܪܢ ܩܕ ܪܚܡ ܗܘܐ ܥܠܝܗܝ، ܒܣܡ ܗܘܐ ܠܗܘܢ. ܟܐ ܫܡܥܚ ܗܘܐ ܠܗ ܩܠܐ ܗܢܝܐܐ، ܩܠܐ ܒܣܝܡܐ، ܗܘ ܩܠܐ ܕܪ̈ܚܡܐ: ܡܘܕܝ ܒܥܝܬ ܐܢܐ ܥܒܕܢ ܩܐ ܕܝܘܟ؟ ܗܪ ܗܘ ܩܠܐ ܝܠܗ ܐܕܝܘܡ ܗܡܘܢܐ ܝܘܢ ܕܒܫܡܥܐ ܝܘܚ ܩܕ ܐܠܗܐ ܒܐܡܪܐ ܝܠܗ ܩܐ ܕܝܢ: ܡܘܕܝ ܒܥܝܬܘܢ ܩܕ ܐܢܐ ܥܒܕܢ ܩܐ ܕܝܘܟܘܢ ܓܘ ܫܢܬܐ ܚܕܬܐ؟ ܐܝܡܢ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ ܘܓܘ ܓܠܝܢܐ ܝܢ رؤيا، Revelation، ܩܦܠܐܘܢ ܕ21 ܘܓܪܓܐ ܕ5، ܒܐܡܪܐ ܝܠܗ ܟܬܒܐ ܩܐ ܕܝܢ: ܗܐ، ܡܪܝܐ ܒܐܡܪܐ ܝܠܗ: ܗܐ ܐܢܐ ܬܪܘܨܐ ܝܘܢ ܟܠ ܡܢܕܝ ܚܕܬܐ، ها أنا أصنع كل شيء جديدا. ܟܠ ܡܢܕܝ ܕܥܒܕܗ ܝܠܗ ܡܪܝܐ ܝܠܗ ܚܕܬܐ. ܩܐ ܒܘܬ ܕܐܗܐ ܐܠܗܐ ܡܨܚ ܐܡܪܚ ܚܩܪܐ ܠܫܡܗ ܩܕܝܫܐ، ܠܐ ܝܠܗ ܐܠܗܐ ܕܫܘܪܝܐ، ܝܥܢܝ beginnings، ܝܢ بدايات. ܐܠܗܐ ܝܠܗ ܗܡܫܐ ܘܝܠܗ ܡܬܘܡܝܐ. ܐܚܢܢ ܫܢ̈ܐ ܟܐ ܚܫܒܢܚ ܠܗܘܢ، ܟܐ ܚܫܒܢܚ ܫܢܬܐ ܕܦܠܢ ܘܦܠܢ، ܘܐܝܟ ܕܐܕܝܘܡ ܦܪܩܐ ܝܘܚ ܡܢ 25، ܒܥܒܪܐ ܝܘܚ ܓܘ ܫܢܬܐ ܕ26. ܐܝܢܐ ܐܠܗܐ ܟܐ ܚܫܒܢ ܠܗ ܘܟܐ ܒܪܟ ܠܗ ܒܛܝܒܘܬܐ، ܒhope، ܒرجاء ܕܝܗܒܠ ܠܗ ܩܐ ܕܝܢ. ܘܡܢܕܝ ܕܐܚܢܢ ܠܐ ܡܘܢܬܝ ܠܢ ܒܝܗ ܒܫܢܬܐ ܕܥܒܪ، ܐܠܗܐ ܗܝܟ ܥܕܢܐ، ܗܝܟ ܥܕܢܐ ܡܪܝܐ ܠܐ ܕܒܪ ܠܗ ܓܘ ܦܬܐ ܕܐܢܝ ܕܛܠܒܝ ܡܢܗ ܟܡܐ ܕܝܢܐ ܚܝܐ. ܐܠܗܐ ܠܐ ܫܪܐ ܡܢܢ ܡܢ ܕܗܝ ܕܘܟܐ ܕܢܦܠ ܠܢ، ܐܠܐ ܟܐ ܫܪܐ ܡܢܢ ܓܘ ܕܗܝ ܥܕܢܐ ܕܐܚܢܢ ܗܘܐ ܠܢ ܗܝ ܒܒܪܘܬܐ ܝܢ ثقة ܝܢ trust ܒܝܗ. ܗܝ ܥܕܢܐ ܐܠܗܐ ܟܐ ܫܪܐ ܡܢܢ ܒܡܢܕܝ ܚܕܬܐ. ܘܐܗܐ ܫܢܬܐ ܚܕܬܐ ܕܝܘܚ ܒܥܒܪܐ ܓܘܗ، ܫܢܬܐ ܕ26، ܟܝܢܝܬܐ ܝܠܗ ܪܒܐ ܡܢܢ، ܘܐܝܡܢ ܒܚܙܝܐ ܝܘܚ ܓܘ messages، ܓܘ ܐܓܪ̈ܝܬܐ ܝܢ رسائل، ܦܝܫܐ ܝܢܐ ܫܘܕܪ̈ܐ ܩܐ ܕܝܝ ܙܐ، ܡܢ ܟܗܢ̈ܐ، ܡܢ ܐܢܫ̈ܐ ܥܝܕܝ̈ܐ، ܕܒܪܘܟܐ ܝܢܐ ܫܢܬܐ ܚܕܬܐ، ܗܡܫܐ ܒܬ ܚܙܝܬ ܠܗܘܢ ܒܬ ܟܬܒܝ، ܒܛܠܒܚ ܐܗܐ ܫܢܬܐ ܚܕܬܐ ܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ ܘܡܢ ܫܠܡܐ ܘܡܢ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܝܕܥܚ ܩܐ ܕܝܢ ܟܪ̈ܣܛܝܢܐ، ܐܘܦ ܐܗܐ ܫܢܬܐ ܚܕܬܐ ܕܝܘܚ ܒܥܒܪܐ ܓܘܗ، 26، ܩܕ ܡܫܝܚܐ ܒܥܐ ܐܡܪ ܩܐ ܕܝܢ ܠܐ ܝܠܗ ܦܪܩܬܐ ܕܟܠ ܡܢܕܝ، ܝܥܢܝ ܫܢܬܐ ܕ26 ܒܬ ܗܘܝܐ ܟܠ ܡܢܕܝ، ܐܝܟ ܕܐܡܪܚ، perfect، كامل ܩܐ ܕܝܢ. ܣܒܒ ܡܫܝܚܐ ܩܘܘܠ ܠܗ ܩܐ ܕܝܢ ܐܘܪܚܐ ܩܐ ܨܠܝܒܐ، ܙܩܝܦܘܬܐ. ܐܝܢܐ ܗܪ ܕܗܝ ܥܕܢܐ ܙܐ ܩܘܘܠ ܠܗ ܩܐ ܕܝܢ ܕܗܝܟ ܥܕܢܐ ܠܐ ܫܒܩ ܠܢ ܒܢܘܫܢ. ܥܡ ܝܫܘܥ ܡܫܝܚܐ، ܡܘܚܒ̈ܝ، ܚܫܟܐ ܠܐ ܗܘܝܐ ܘܠܐ ܗܘܐ ܗܘ ܡܢܕܝ ܐܚܪܝܐ ܡܢ ܡܫܝܚܐ. ܘܚܫܐ ܙܐ ܗܪ ܕܗܝ ܥܕܢܐ ܠܐ ܝܠܗ ܩܕ ܒܬ ܦܪܩ ܡܢܢ. ܝܥܢܝ ممكن ܚܕܟܡܐ ܡܢܢ ܒܬ ܐܡܪܝ ܒܚܝܠܐ ܕܐܠܗܐ ܫܢܬܐ ܚܕܬܐ ܐܠܗܐ ܡܪܡ ܚܫܐ ܡܢ ܓܘܘܟܘܢ ܘܫܪܟܐ ܕܡܢܕܝ. ܘܟܐ ܐܝܐ ܝܠܗ ܚܕܐ ܗܡܙܡܬܐ ܟܠܢ ܟܐ ܐܡܪܚ ܠܗ، ܝܥܢܝ ܕܐܢܐ ܒܓܢܝ ܦܪܨܘܦܐܝܬ ܠܐ ܣܙܓܪܢ ܡܢܗ ܐܝܡܢ ܕܐܡܪܝ، ܝܥܢܝ ܡܘܬܢܐ ܗܘܐ ܠܢ، ܟܐ ܐܡܪܚ ܐܗܐ ܚܫܐ ܗܘܐ ܐܚܪܝܐ. ܐܗܐ ܡܢܕܝ ܠܐ ܝܠܗ sensible، ܠܐ ܝܠܗ منطقي ܐܝܟ ܕܐܡܪܚ، ܣܒܒ ܗܝܟ ܥܕܢܐ ܡܘܬܐ ܡܢ ܓܘܢ ܠܐ ܦܪܩ. ܘܕܐܗܐ ܚܫܐ ܒܬ ܗܘܝ ܠܢ، ܥܓܙܝܬܐ ܒܬ ܗܘܝ ܠܢ، ܘܡܘܬܐ ܙܐ ܒܬ ܗܘܝ ܠܢ، ܐܘܦ ܓܘ ܕܐܗܐ ܫܢܬܐ ܕܝܘܚ ܓܘܗ ܒܥܒܪܐ. ܣܒܒ ܠܕܐܗܐ ܦܝܫ ܠܢ ܩܪܝܐ ܐܚܢܢ ܐܝܟ ܟܪ̈ܣܛܝܢܐ. ܒܘܬ ܕܐܗܐ ܫܒܘܩ ܫܪܚ ܠܗ ܐܗܐ ܫܢܬܐ ܚܕܬܐ، ܐܢܐ ܒܥܝܢ ܐܡܪܢ ܠܐ ܕܐܟܝ ܐܕܝܘܡ ܒܬ ܙܡܪܚ ܘܒܬ ܪܩܕܚ ܘܡܫܬܘܝܬ̈ܐ ܘܚܪܬܐ ܒܬ ܚܙܚ ܩܝܡܚ ܩܕܡܬܐ ܟܠܢ ܐܝܟ ܕܐܢ شيئا لم يكن. ܚܕ ܡܢܕܝ ܗܘܐ ܠܗ ܘܦܪܩ ܠܗ. ܫܢܬܐ ܕ25 ܦܪܩ ܠܗ. ܐܝܢܐ ܫܒܘܩ ܫܪܚ ܠܗ ܐܗܐ ܫܢܬܢ ܒܚܕ ܠܒܐ ܚܕܬܐ. ܕܕܘܝܕ ܡܠܟܐ ܐܡܝܪܗ ܓܘ ܡܙܡܘܪܐ ܕܝܗ، ܡܙܡܘܪܐ ܕ51، ܐܡܝܪܗ: ܝܐ ܡܪܝܐ، ܒܪܝ ܓܘܝ ܚܕ ܠܒܐ ܚܕܬܐ، ܠܒܐ ܕܟܝܐ ܒܪܝ ܒܝ ܐܠܗܐ. ܘܐܗܐ ܠܒܐ ܚܕܬܐ ܐܝܢܝ ܕܒܥܝܚ ܓܘ ܕܐܗܐ ܫܢܬܐ ܚܕܬܐ ܕܛܠܒܚ ܠܗ ܩܕ ܡܫܝܚܐ ܐܠܗܢ ܝܗܒܠ ܠܗ ܩܐ ܕܝܢ، ܝܠܗ ܗܘ ܠܒܐ ܕܦܚܠ، ܘܠܐ ܗܘ ܠܒܐ ܕܕܐܢ. ܚܕ ܠܒܐ ܕܝܠܦ ܩܕ ܨܠܐ ܨܠܘܬܐ ܘܨܝܡ. ܚܕ ܠܒܐ ܕܥܒܕ ܬܫܡܫܬܐ، ܝܥܢܝ ܗܘܐ ܚܠܡܬܟܪ ܐܢܫܐ، ܝܥܢܝ خدمة. ܗܘܐ ܚܕ servant ܡܗܘܡܢܐ ܒܘܫ ܙܘܕܐ ܡܢ طالب. ܘܚܕ ܠܒܐ ܕܒܘܫ ܙܘܕܐ ܗܘܐ ܠܗ ܒܐܘܪܘܬܐ، ثقة ܒܐܠܗܐ، ܡܢ ܕܗܘܐ ܠܗ ܒܓܢܗ ܕܓܢܗ. ܒܘܬ ܕܐܗܐ ممكن ܝܠܗ ܩܕ ܟܠ ܡܢܕܝ ܓܘ ܕܐܗܐ ܫܢܬܐ ܚܕܬܐ ܕܒܥܒܪܐ ܝܘܚ ܓܘܗ، ܘܕܝܘܚ ܐܚܢܢ ܒܚܙܝܐ ܡܘܕܝ ܝܠܗ ܩܘܘܡܐ ܓܘ ܕܘܢܝܐ، ܪܒܐ ܡܢ ܡܢܕܝܢ̈ܐ ܡܘܚܒ̈ܝ ܐܚܢܢ ܠܐ ܡܨܚ ܕܫܚܠܦܚ ܠܗܘܢ. ܝܥܢܝ ܐܢܐ ܦܪܨܘܦܐܝܬ ܐܝܐ ܝܠܗ ܗܡܙܡܬܝ ܗܡܫܐ ܟܐ ܐܡܪܢܗ، ܟܡܐ ܕܐܙܠܚ ܠܩܕܡܐ ܒܘܫ ܚܪܒܐ ܒܬ ܗܘܝܐ. ܟܡܐ ܕܐܙܠܚ ܠܩܕܡܐ ܒܘܫ ܚܪܒܐ ܒܬ ܗܘܝܐ. ܨܦܝܝ ܗܝܟ ܠܐ ܗܘܝܐ. ممكن ܝܘܡܐ ܕܥܒܪ ܒܘܫ ܨܦܝܝ ܒܬ ܗܘܐ ܡܢ ܩܘܕܡܐ ܚܕ ܒܝܪܚܐ. ܩܐ ܒܘܬ ܕܐܗܐ ܠܐ ܣܦܪܚ ܩܕ ܡܢܕܝܢ̈ܐ ܒܬ ܗܘܝ ܫܘܚܠܦܐ ܩܐ ܛܒܬܐ. ܣܒܒ ܐܕܝܘܡ ܓܘܪܐ ܕܐܗܐ ܥܠܡܐ ܕܝܠܗ ܣܛܢܐ، ܪܒܐ ܐܝܬ ܠܗ ܚܘܟܡܐ ܘܫܘܠܛܢܐ ܓܘ ܪܒܐ ܪܒܐ ܡܢ ܐܬܪ̈ܘܬܐ ܘܪܒܐ ܡܢ ܐܢܫ̈ܐ ܕܐܝܬ ܠܗܘܢ ܡܫܬܐܠܢܘܬܐ ܕܡܕܒܪܬܐ ܕܚܘܟܡܐ. ܩܐ ܒܘܬ ܕܐܗܐ ܗܝܒܝܢ ܘܣܒܪܢ ܗܘܐ ܗܡܫܐ ܒܐܠܗܐ. ܫܒܘܩܘܢ ܟܠܢ ܡܘܚܒ̈ܝ، ܐܗܐ ܫܢܬܐ ܚܕܬܐ ܣܦܚ ܠܗ ܒܐܝܕܐ ܕܡܪܝܐ. ܐܗܐ ܫܢܬܐ ܚܕܬܐ ܕ26 ܣܦܚ ܠܗ ܒܐܝܕܐ ܕܡܪܝܐ. ܘܐܡܪܚ ܩܐ ܡܪܝܐ ܓܘ ܨܠܘܬܢ، ܐܝܢܝ ܕܗܡܘܢܐ ܝܘܢ ܚܕܟܡܐ ܡܢܢ، ܐܢܝ ܐܢܫ̈ܐ ܕܝܢܐ ܡܗܘܡܢ̈ܐ ܘܐܣܝܪ̈ܐ ܒܟܬܒܐ ܩܕܝܫܐ، ܐܕܝܘܡ ܒܬ ܥܒܕܝ ܡܫܬܘܬܐ ܠܐ ܕܪܩܕܐ ܘܙܡܪܐ، ܐܠܐ ܒܬ ܥܒܕܝ ܡܫܬܘܬܐ ܕܙܡܪܝ ܘܪܢܡܝ ܘܫܒܚܝ، تسابيح ܥܒܕܝ، praises ܥܒܕܝ ܩܐ ܐܠܗܐ. ܐܝܢܐ ܥܠܡܐ ܒܬ ܚܙܚ ܠܗ ܒܠܝܓܐ ܓܘ ܙܡܪܐ ܘܪܩܕܐ ܘܫܬܝܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܣܒܒ ܒܚܙܝܐ ܝܘܚ ܐܗܐ ܦܘܪܫܘܢܝܐ. ܐܝܢܐ ܓܘ ܕܐܗܐ ܫܢܬܐ ܚܕܬܐ ܫܒܘܩ ܣܦܚ ܠܗ ܟܠ ܡܢܕܝ ܒܐܝܕܐ ܕܐܠܗܐ، ܘܛܠܒܚ ܐܡܪܚ: ܝܐ ܡܪܝܐ، ܐܚܢܢ ܠܐ ܝܘܚ ܒܝܕܥܝܐ ܩܘܕܡܐ ܚܕ ܒܝܪܚܐ ܡܘܕܝ ܐܝܬܢ، ܡܘ ܒܬ ܗܘܐ. ܐܝܢܐ ܒܝܕܥܝܐ ܝܘܚ ܩܕ ܐܝܬܢ ܚܕ، ܗܘ ܒܬ ܕܒܪ ܩܘܕܡܐ، ܗܘ ܝܠܗ ܙܒܢܐ ܒܐܝܕܗ، ܐܝܢܝ ܕܝܠܗ ܐܠܗܐ ܚܩܪܐ ܠܫܡܗ. ܠܐ ܐܢܐ ܘܠܐ ܐܚܬܘܢ ܒܝܕܥܝܐ ܝܘܚ ܚܕ ܒܝܪܚܐ ܡܘ ܒܬ ܗܘܐ. ܐܝܢܐ ܐܠܗܐ ܕܝܢܐ ܙܒܢܐ ܘܥܕܢܬ̈ܐ ܘܚܘܟܡܐ، ܟܠ ܡܢܕܝ ܝܠܗ ܒܐܝܕܐ ܕܝܗ، ܟܐ ܝܕܥ. ܩܐ ܒܘܬ ܕܐܗܐ ܫܒܘܩ ܛܠܒܚ ܡܢ ܡܪܝܐ ܩܕ ܓܘ ܕܐܗܐ ܫܢܬܐ ܚܕܬܐ ܣܦܚ ܒܐܝܕܐ ܕܐܠܗܐ ܓܢܬܢ، نفوس ܕܝܢ. ܣܦܚ ܒܐܝܕܐ ܕܡܪܝܐ ܦܓܪܢ. ܣܦܚ ܒܐܝܕܐ ܕܡܪܝܐ ܒܢܘܢܢ ܘܒܢܬܢ. ܣܦܚ ܒܐܝܕܐ ܕܡܪܝܐ ܒܬ̈ܐ ܕܝܘܚ ܒܚܝܐ ܓܘܗ. ܣܦܚ ܒܐܝܕܐ ܕܡܪܝܐ ܓܘܢܩܢ، ܚܡܬܢ، ܩܕ ܗܘܝ ܠܗܘܢ ܚܘܒܐ ܘܙܕܘܥܬܐ ܕܐܠܗܐ ܘܩܪܒܢܬܐ ܠܡܪܝܐ. ܗܪ ܕܗܝ ܥܕܢܐ ܙܐ ܣܦܚ ܒܐܝܕܐ ܕܡܪܝܐ ܠܐܢܝ ܕܝܢܐ ܡܪ̈ܥܐ ܓܘܢ. ܘܣܦܚ ܒܐܝܕܐ ܕܝܗ ܫܘܠܛܢ̈ܐ، ܕܩܡ ܡܠܦ ܠܢ ܦܘܠܘܣ ܫܠܝܚܐ، ܐܡܝܪܗ ܕܗܘܝܬܘܢ ܨܠܘܝܐ ܘܒܛܠܒܐ ܩܐ ܡܕܒܪܢ̈ܐ ܕܐܬܪ̈ܘܬܐ، ܕܫܝܢܐ ܘܫܠܝܘܬܐ ܥܡܪܐ. ܐܚܢܢ ܒܬ ܨܠܚ ܨܠܘܬܐ ܡܘܚܒ̈ܝ. ܒܐܝܕܢ ܠܝܬܢ ܚܕ ܚܝܠܐ ܩܕ ܐܚܢܢ ܡܨܚ ܫܚܠܦܚ ܠܦܘܠܝܛܝܩܝ، سياسة، politics ܕܕܘܢܝܐ. ܐܝܢܐ ܐܝܬܢ ܚܕ ܡܢܕܝ ܕܡܨܐ ܫܚܠܦ ܠܗܘܢ ܟܠ ܡܢܕܝ، ܝܠܗ ܨܠܘܬܢ ܕܝܠܗ ܐܝܟ ܣܝܦܐ. ܐܝ ܡܨܝܐ ܫܚܠܦܐ ܬܚܡܢܝܬ̈ܐ ܕܡܕܒܪܢ̈ܐ ܕܐܗܐ ܥܠܡܐ. ܘܣܦܚ ܒܐܝܕܐ ܕܡܪܝܐ ܟܠܗ ܡܢܕܝܢ̈ܐ ܕܝܢܐ ܥܓܙܢ̈ܐ ܩܐ ܕܝܢ، ܚܫܢ، ܕܪܕܢ، ܘܗܪ ܕܗܝ ܥܕܢܐ ܙܐ ܠܒܘ̈ܬܢ ܕܝܢܐ ܟܟܝܚ̈ܐ. ܕܐܡܪܚ: ܝܐ ܡܪܝܐ، ܒܥܒܪܐ ܝܘܚ ܓܘ ܫܢܬܐ ܚܕܬܐ، ܐܢܬ ܒܪܟ ܠܗ ܘܗܒܠܢ ܐܝܟ ܕܐܢܬ ܒܥܝܬ، ܠܐ ܐܝܟ ܕܐܚܢܢ ܒܥܝܚ. ܐܚܢܢ ܒܝܕܥܝܐ ܝܘܚ، ܐܡܪܚ ܩܐ ܡܪܝܐ، ܩܕ ܚܝܢ ܝܢܐ ܙܩܝܦܘܬܐ، ܐܝܟ ܕܒܪܘܢܘܟ ܝܚܝܕܝܐ ܚܫ ܠܗ ܠܙܩܝܦܐ، ܐܘܦ ܐܚܢܢ ܟܪ̈ܣܛܝܢܐ، ܐܢ ܝܘܚ ܡܗܘܡܢ̈ܐ، ܐܢ ܝܘܚ ܐܣܝܪ̈ܐ ܒܝܫܘܥ ܡܫܝܚܐ، ܕܐܝܬܠܢ ܐܣܘܪܐ، ܕܐܝܬܠܢ علاقة، ܕܐܝܬܠܢ relationship ܡܢ ܡܪܢ ܝܫܘܥ ܡܫܝܚܐ، ܐܘܦ ܐܚܢܢ ܚܝܢ ܝܢܐ ܦܝܫܐ ܡܘܬܒܐ ܠܙܩܝܦܘܬܐ. ܟܠܗ ܐܢܝ ܕܒܥܝ ܗܘܝ ܩܘܪܒܐ ܕܐܠܗܐ ܘܥܒܕܝ ܪܙܝܐ ܕܐܠܗܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܒܬ ܦܝܫܝ ܪܕܝܦܐ، يضطهدون، they will be persecuted. ܐܗܐ ܝܠܗ ܟܪܣܛܝܢܘܬܐ. ܩܐ ܒܘܬ ܕܐܗܐ، ܩܐ ܕܝܢ ܡܘܚܒ̈ܝ، ܟܠ ܝܘܡܐ ܘܟܠ ܫܢܬܐ ܘܟܠ ܥܕܢܐ ܘܟܠ ܝܪܚܐ، ܐܢ ܠܐ ܝܘܚ ܩܘܪܒܐ ܕܐܠܗܐ، ܗܝܟ معنى ܠܝܬ ܠܗ ܩܐ ܕܝܢ. ܐܢ ܠܐ ܝܘܚ ܓܘ ܚܘܒܐ ܕܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ، ܗܝܟ ܡܥܢܝܐ ܠܝܬ ܠܗ ܩܐ ܕܝܢ. ܐܢܬ ܐܕܝܘܡ ܟܠܗ ܕܘܢܝܐ ܒܬ ܥܒܕܐ ܠܗ ܪܩܕܐ ܘܙܡܪܐ ܘܐܟܠܬܐ ܘܫܬܝܬܐ، ܚܪܬܐ ܒܬ ܩܝܡܝ ܪܒܐ ܡܢܝܗܝ ܪܫܝܗܝ ܡܪܥܝܐ، ممكن ܡܘܕܝ ܝܢܐ ܫܬܝܐ. ܐܝܢܐ ܩܕܡܚ ܓܘ ܕܐܗܐ ܠܝܠܐ ܕܝܠܗ ܡܗܘܡܢܐ ܘܨܠܐ ܨܠܘܬܐ، ܐܝܡܢ ܫܢܬܐ ܚܕܬܐ ܒܥܒܪܐ ܓܘܗ، ܨܠܐ ܨܠܘܬܐ ܕܐܠܗܐ ܒܪܟ ܠܗ، ܒܬ ܕܡܟ ܘܚܝܠ ܘܪܗܬ ܘܠܐ ܪܫܗ ܒܬ ܡܪܥ، ܣܒܒ ܡܫܝܚܐ ܝܠܗ ܥܡܗ. ܠܐ ܝܘܚ ܒܝܕܥܝܐ ܡܘܚܒ̈ܝ، ܒܚܬܡܢ ܗܡܙܡܬܝ ܩܕ ܐܡܪܢ، ܐܝܟ ܕܪܒܐ ܡܢ ܦܝܠܣܘܦ̈ܐ ܝܕܝܥ̈ܐ، ܗܡܫܐ ܟܐ ܡܠܦܝ ܐܡܪܝ ܩܕ ܗܘ ܡܢܕܝ ܕܬܚܡܢܬ ܒܝܗ ܝܠܗ ܡܘܬܐ ܕܝܘܟ. ܐܕܝܘܡ ܠܐ ܝܘܚ ܒܝܕܥܝܐ ܟܡܐ ܡܢܢ ܒܬ ܚܝܝ، ܒܬ ܚܙܚ ܠܗ ܫܢܬܐ ܚܕܬܐ ܝܢ ܠܐ ܚܙܚ ܠܗ. So ܡܕܟܪܚ ܠܗ ܓܢܢ ܗܡܫܐ ܩܕ ܐܚܢܢ ܝܘܚ ܦܠܛܢ̈ܐ ܡܢ ܕܐܗܐ ܥܠܡܐ ܡܘܚܒ̈ܝ. ܝܘܚ ܦܠܛܢ̈ܐ. ܠܐ ܝܘܚ ܐܢܢܩܝܘܬܐ ܩܐ ܦܓܪܢ ܒܘܫ ܙܘܕܐ ܡܢ ܕܝܗܒܚ ܠܗ ܩܐ ܪܘܚܐ ܕܝܢ. ܦܓܪܐ ܠܐ ܥܒܕ ܚܕ ܡܢܕܝ ܐܝܟ ܕܐܡܝܪܗ ܡܪܢ. ܪܘܚܐ ܝܠܗ ܕܟܐ ܡܚܝܐ. ܘܕܐ ܒܚܬܡܐ ܝܘܢ ܩܕ ܐܡܪܢ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ، ܟܗܢ̈ܢ، ܫܡܫܢ̈ܢ، ܣܝܥܬܢ ܓܘ ܕܐܗܐ ܗܘܦܪܟܝܐ ܕܐܢܐ ܒܪ̈ܚܡܐ ܘܒܫܦܩܬ ܕܐܠܗܐ ܝܘܢ ܓܘܗ، ܒܐܡܪܐ ܝܘܢ ܫܢܬܐ ܚܕܬܐ ܗܘܝܐ ܒܪܝܟܬܐ ܩܐ ܟܠܘܟܘܢ، ܐܝܢܐ ܫܒܘܩܘܢ ܫܢܬܐ ܚܕܬܐ ܗܘܝܐ ܦܬܝܚܬܐ ܓܘ ܠܒܘ̈ܬܐ ܕܝܢ ܩܡ ܡܪܝܐ، ܩܕ ܛܠܒܚ ܡܢܗ ܕܡܗܕܝ ܠܢ ܒܦܓܪܢ ܒܪܘܚܢ، ܩܕ ܟܡܐ ܕܫܢ̈ܐ ܕܥܒܪܚ ܓܘܗ ܕܡܪܝܐ ܝܗܒܠܗ ܩܐ ܕܝܢ، ܗܡܫܐ ܥܒܕܚ ܚܕ ܡܢܕܝ ܝܠܗ إرضاء الله، to please God. ܕܫܒܩܚ ܐܠܗܐ ܗܘܐ ܚܕܝܐ ܡܢܢ. ܐܝܟ ܕܐܡܝܪܝ، ܐܟܠܬܐ ܘܫܬܝܬܐ ܠܐ ܦܩܝܢܐ. ܘܓܫܩܘܢ ܡܘܚܒ̈ܝ، ܐܝܟ ܕܐܡܝܪܢ ܗܡܫܐ، ܕܐܟܝ ܫܢ̈ܐ ܒܥܒܪܐ ܝܢܐ. ܐܢܐ ܐܗܐ ܗܡܙܡܬܝ ܒܫܡܥܐ ܝܬܘܢ، ܗܕܝܐ ܥܝܢܘܟܘܢ ܘܥܝܢܢ ܒܬ ܫܡܥܚ ܠܗܘܢ، ܒܬ ܚܙܝܬܘܢ ܠܝ، ܐܢ ܐܠܗܐ ܝܗܒܠ ܠܝ ܚܝ̈ܐ ܗܠ ܫܢܬܐ ܕܝܠܗ ܒܐܬܝܐ، ܐܢܐ ܒܬ ܝܬܒܢ، ܒܬ ܒܪܟܢ ܠܫܢܬܐ ܕ27. ܝܘܡܢ̈ܐ ܘܫܢ̈ܐ ܘܝܪ̈ܚܐ ܒܥܒܪܐ ܝܢܐ ܒܓܠܕܘܬܐ. ܟܠܗ ܐܗܐ ܝܠܗ ܩܪܒܢܬܐ ܕܐܬܝܬܐ ܕܒܪܘܢܐ ܕܐܠܗܐ. ܝܘܡܢ̈ܐ، ܐܡܝܪܗ ܡܪܢ، ܒܬ ܦܝܫܝ ܡܘܟܪܝܐ. ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ. ܐܠܗܐ ܒܪܟ ܠܘܟܘܢ، ܡܢܬܐ ܡܢܘܟܘܢ، ܘܒܚܝܠܐ ܕܡܪܝܐ ܟܠ ܡܢܕܝ ܗܘܐ ܐܝܟ ܨܒܝܢܐ ܩܕܝܫܐ.